ၽူႈယႂ်ႇၵူၼ်းလူင်ၶဝ် ၼႂ်းဝဵင်းမႄႈႁွင်ႈသွၼ် တင်းမူတ်းတင်းသဵင်ႈ ၸဝ်ႈတႃႇၼ ၵႃႈတႃႇၵႃႈၵွႆး တင်းမူတ်းတင်းသဵင်ႈ သီႇဢိၵ်ႇ သႃႇရၵႃႇ တင်းမူတ်းတင်းသဵင်ႈ လႆႈမႃးဢဝ်လုၵ်ႈလၢၼ်လၢၼ် ၶဝ်ႈမႃးၶဝ်ႈၵႂၢင်ႈ ၼႂ်းသႃႇသၼႃႇတေႃႇၽြႃးပဵၼ်ၸဝ်ႈ ဝႃႈၸိူင်ႉၼႆ ၶႃႈလႆႈယၢမ်းၼႆႉ ၶႃႈၼႆႉၵေႃႈ ၸိူဝ်းတီႈဝႃႈပဵၼ်မႃးၼႆႉၵေႃႈ လႆႈမႃးႁွင်ႉၵၼ် သင်ႇလွင်ႈ ၵေႃႈမီးမင်ႇၵလႃႇလီ မင်ႇၵလႃႇၼႃႇ လႄႈၵေႃႈ ယူႇလီၵိၼ်ဝၢၼ် ၵေႃႈယဵၼ်သိူဝ်းသႃႇၼႆလႄႈ ၶဝ်ပၢင်းဢဝ် ပုၼ်ႈၽွၼ်းမုၼ်ငဝ်း ၽြႃးမျၢတ်ႈ ၽြႃးမျၢတ်ႈ သင်ႇၶႃႇမျၢတ်ႈ မႁႃႇဝီႇပုၵ်ႉၵူဝ်ႇ ၸဝ်ႈၵျေးၸူး သွင်တူဝ်သွင်ပႃး သြႃႇသမႃး ၸဝ်ႈၵျေးၸူး ၵူႈၸဝ်ႈၵူႈပုၵ်ႉၵူႈပႃး သဵင် ၸဝ်ႈပဵၵ်ႉၵၼူဝ်း ၸူဝ်ႈယုၵ်ႉၸူဝ်ႈဢႃႇၵႃႇ ၸူဝ်ႈၼႃႈၸူဝ်ႈ ၶုၼ်သိၵျႃးမင်း 33 ၸဝ်ႈ မၢၼ်ႇတလိၵ်ႈ သဵင်ႈၵုင်ႇၶဝ်ၸဝ်ႈ ၸဝ်ႈပႂ်ႉ မိူင်းၶမ်း မႄႈႁွင်ႈသွၼ်ၶဝ် ဢရႁတေႃး သမ်ႇမႃႇသမ်ႇပုတ်ႉထသ်သ ပုတ်ႉထၵႃႇရဝေႃး ၶုၼ်ၽီမႃႇတလိၵ်ႈ သႂ်ႇၶိုၼ်ႈ ၽူႈယုင်ႈၵွၼ်းၵူမ်ႈ ႁႂ်ႈလူမ်ၸေးၽဵင်ႇ သီႇလဵင်ႇပႅတ်ႇပႃႉ သီႇၼႃႈပႅတ်ႇၽၢႆႇ ၽူႈလၢႆႁႃႈ ၽူႈပႃႈၸေးၸွတ်ႇ ပီႈလုၵ်ႈလၢၼ် ၵႂႃႇတၢင်းလႂ် ပႃးၶႅမ်ႉတင်း ၸဝ်ႈထိၼ်း သႃႇသၼႃႇ ဝၼ်းၶမ်းယၢမ်းၼႂ် မိူဝ်ႈၼႆႉ မိုဝ်ႉတၼ်းဝၼ်း ပွင်ယၢမ်းပွင်ၵွႆ ပိူၼ်ႈဝၢင်းလွင်ႈ ဢဝ်ၽိဝ်တၢင်းမျၢတ်ႈၼႆဢေႃႈ။ လီၶႂ်ႈယွင်ႈယေႃးၶီႈတီႈၶႃႈ လွင်ႈဢတၢင်းၼႆႉ ဢမ်ႇမီးလႄႈ ၸိုင်သၢၼ်သႂ် မိၼ်းမူၼ်ႈၼႃႇ သႃႇယႃႇယေႃး ၼႂ်းၸိၵ်းမၼေႃး ၼႆႉၶႃႈယဝ်ႉ။ ၶဝ်ႈၼႂ်းတၢင်းၺႃႇ တၢင်းၼမၵၢင်ႇ သင်ႇၶသၽႃႇ ၵွႆးၸဝ်ႈ ဢၼ်သဝ်းသမႂ် ပႃးယႂ်ႇၵျႃႉ ၵျႃႉယႃႉ လိူင်ႇၵၢင်ႇ ထိုင်ၽႃႈ မႅၼ်ႈၸဝ်ႈၵၢင်ႇယူႇၵႂၢင်ႈ သင်ႇပိၵ်ႉဝႆႉ တိုၼ်းသၼ်ႇလၢင်း ၼႆဢေႃႈ။ မိူဝ်ႈၼႆႉ မိူဝ်ႈတၼ်းဝၼ်းၼႆႉ ၼၽတူႇယႃႇ ၼၽတူႇယႃႇ သီႇၵေႃႉၸဝ်ႈ ၼၽဢမ်ႇလႆႈ ၼႃႈမိူင်းဢမ်ႇၵူႈ ပဵၼ်တီႈၶၢမ်ႇတွၼ်ႈၵျႃႉ ဢသသ ဢယႃႇယႃႇ တေမီးဢေႃးၸႃႇၽၵ်းၶဝ်ႈ ဢမ်ႇသဝ်းမီးလိူဝ် ဢိူဝ်ႈ ၶိုၵ်ႉၵၵ်ႉၵဵပ်းၸွႆးပႃး ၸုင်ယႃႈၵူႈလွင်ႈ ၵမ်ႈၽွင်ႈၵွင်တေႃႇလွင်ႈ ၶေႃဝႆႉသိူဝ်ပျၢတ်ႈ ဢမိင်ႇၺၢတ်ႈၽၵ်းၵွင်ယေႃႇ မီးၵူႈလၢႆဢၼ် ၵိုတ်းလူၺ်ႈမဵဝ်းဢရသႃႇ ၶွင်ၸူမ်းၸဵမ်ဝႃႈ။ ၵႃႈလဵဝ် ႁဝ်းတွင်ႈတူၵ်းလူင်းၵပ်းပေႃႈမႄႈၼႃႇၶႃႈ။ ႁူႉသိုၵ်းၶုမ်ႈၼႃႈတီႈလိူဝ်ၵိၼ်းပႆၼႆႉ ထၢမ်ႁႂ်ႈလုၵ်ႈပဵၼ်ၵူၼ်းလဵဝ်။